ລຸງດົມເລົ່າເລື່ອງຜີຄັບ. ເຄີຍໄດ້ຍິນຄົນເວົ້າໃຫ້ຟັງບໍ່ຄັບວ່າ ເຂົ້າສາມຄຳ ອາຫານຂອງຜີ ຕາມຄວາມເຊື່ອຂອງຄົນອີສານສະໄໝໂບລານບໍ່? ໃນພິທີກຳຂອງຄົນອີສານໂບລານ, ພິທີແບບນີ້ຊິເປັນພິທີບວງສວງ, ບາສີສູ່ຂວັນ, ພິທີສະເດາະເຄາະ, ພິທີໄລ່ຜີໄລ່ປອບ ຫຼືແມ່ນແຕ່ການຕັ້ງເຄື່ອງເສັ້ນໄຫວ້ໃນປ່າຊ້າ, ມັກຊິມີສິ່ງໜຶ່ງທີ່ວາງໄວ້ຢູ່ສະເໝີໆ, ນັ້ນຄືເຂົ້າໜຽວປັ້ນນ້ອຍໆ ພຽງສາມຄຳເທົ່ານັ້ນເອງ. ຫຼາຍໆຄົນອາດມອງວ່າມັນເປັນພຽງເຂົ້າທຳມະດາໆ, ແຕ່ສຳລັບຄົນເຖົ້າຄົນແກ່ໃນສະໄໝກ່ອນ, ພວກເຂົາເຊື່ອວ່າເຂົ້າສາມຄຳນີ້ລະ ມັນບໍ່ແມ່ນອາຫານຂອງຄົນ, ບໍ່ແມ່ນເຂົ້າຂອງຄົນກິນ, ແຕ່ມັນຄືອາຫານຂອງວິນຍານ, ເອົາໄວ້ສື່ສານລະຫວ່າງໂລກຄົນກັບໂລກຂອງຜີ. ແລ້ວຄຳຖາມມີຕໍ່ວ່າ ເປັນຫຍັງຕ້ອງເປັນເຂົ້າສາມຄຳເທົ່ານັ້ນ? ເປັນຫຍັງບໍ່ເອົາຄຳດຽວ ຫຼືຫ້າຄຳ? ແລະເຂົ້າສາມຄຳນີ້ມີຄວາມลี้ລັບເກັບຊ້ອນໄວ້ຢູ່ໃນເຂົ້າສາມຄຳ. ມື້ນີ້ລຸງດົມຊິພາທຸກທ່ານຍ້ອນກັບໄປຟັງເລື່ອງເລົ່າຄວາມເຊື່ອຂອງຄົນອີສານສະໄໝໂບລານຄັບ, ກ່ຽວກັບສິ່ງສິ່ງນີ້ແຫຼະ ທີ່ເອີ້ນວ່າເຂົ້າສາມຄຳ. ເຂົ້າຄືຊີວິດຂອງຄົນອີສານ. ຄົນອີສານໃນອະດີດຜູກພັນກັບເຂົ້າມາຢ່າງເລິກເຊິ່ງ, ຕັ້ງແຕ່ເກີດຈົນກະທັ່ງຕາຍ. ເດັກນ້ອຍແລກເກີດຊິມີພິທີການຮັບຂວັນເດັກນ້ອຍ, ຕ້ອງມີເຂົ້າເປັນເຄື່ອງປະກອບໃນພິທີ. ຕອນແຕ່ງງານກໍມີພິທີການຜູກແຂນສູ່ຂວັນ, ຕ້ອງມີເຂົ້າໜຽວ, ທີ່ຕ້ອງມີເຂົ້າໜຽວວາງຢູ່ໃນພານ. ເວລາຄົນຕາຍ, ເຂົ້າໜຽວວາງໄວ້ໃນພິທີສົບ. ຄົນໂບລານຈຶ່ງເຊື່ອວ່າ ເຂົ້າບໍ່ໄດ້ເປັນແຄ່ອາຫານຂອງຄົນ, ແຕ່ມັນເປັນສິ່ງໜຶ່ງ, ສິ່ງທີ່ມີຈິດວິນຍານ. ເຂົາເອີ້ນສິ່ງນັ້ນວ່າແມ່ໂພສົບ. ເຂົ້າໜຽວນີ້ແຫຼະຄັບ, ເຂົ້າເຮົານີ້ລະ, ເຂົ້າທີ່ເຮົາກິນຢູ່ນີ້ລະ, ວິນຍານຂອງເຂົ້າທີ່ຄອຍລ້ຽງຊີວິດຂອງມະນຸດມາຕະຫຼອດ. ເພາະເຫດນີ້ ເຂົ້າຈຶ່ງຖືກນຳມາໃຊ້ໃນພິທີກຳຕ່າງໆ, ລວມເຖິງເຂົ້າສາມຄຳ. ຄວາມໝາຍຂອງເຂົ້າສາມຄຳຄັບ, ເລກ 3 ໃນຄວາມເຊື່ອໂບລານ ຖືເປັນເລກສັກສິດ. ຄົນອີສານເຊື່ອວ່າເລກ 3 ນີ້ແຫຼະ ເປັນເລກທີ່ແບ່ງອອກເປັນສາມພົບ. ພົບທີໜຶ່ງຄືໂລກມະນຸດ, ໂລກວິນຍານ, ພົບໂລກເທວະດາ. ດັ່ງນັ້ນ ການປັ້ນເຂົ້າໜຽວສາມຄຳ ຈຶ່ງໝາຍເຖິງການແບ່ງປັນອາຫານໃຫ້ທັງສາມພົບ. ເຂົ້າຄຳແລກ ຖວາຍໃຫ້ເຈົ້າທີ່ເຈົ້າທາງ, ຄຳທີສອງ ຖວາຍໃຫ້ຜີບັນພະບຸລຸດ, ຄຳທີສາມ ຖວາຍໃຫ້ຜີເລ່ລ່ອນ, ເພື່ອບໍ່ໃຫ້ວິນຍານເຫຼົ່ານັ້ນມາລົບກວນຄົນຢູ່ໃນບ້ານ. ນີ້ຄືເຫດຜົນທີ່ຄົນໂບລານ ມາກຫຼືໜ້ອຍຕາມຄວາມເຊື່ອຂອງແຕ່ລະພື້ນທີ່ ແຕ່ລະໝູ່ບ້ານນັ້ນໆຄັບ. ເຂົ້າສາມຄຳໃນພິທີການໄລ່ຜີປອບ. ໃນຫຼາຍໝູ່ບ້ານຂອງຄົນອີສານ, ເວລາມີຄົນປ່ວຍ, ໂດຍສະເພາະທີ່ບໍ່ຊາບສາເຫດການປ່ວຍ, ໄທບ້ານມັກເຊື່ອວ່າອາດຖືກຜີປອບເຂົ້າສິງ, ໝໍຜີຈຶ່ງເຮັດພິທີໄລ່ຜີໄລ່ປອບ ແລະ ສິ່ງໜຶ່ງທີ່ຕ້ອງມີ ນັ້ນກໍຄືເຂົ້າສາມຄຳ. ໝໍຜີຊິປັ້ນເຂົ້າໜຽວວາງໄວ້ບົນໃບຕອງ ພ້ອມກັບພິກ, ເກືອ, ໝາກພູ, ທູບ. ຈາກນັ້ນຊິເອົາໄປວາງໄວ້ທີ່ທາງສາມແພ່ງ, ເພາະເຊື່ອວ່າຜີປອບຊິຖືກຫຼອກໃຫ້ໄປກິນເຂົ້າສາມຄຳ ແລະ ບໍ່ກັບມາທີ່ບ້ານຫຼັງນັ້ນອີກ. ມີອີກຄວາມເຊື່ອໜຶ່ງວ່າ ພິທີສົ່ງຜີດ້ວຍເຂົ້າສາມຄຳ. ໃນບາງພື້ນທີ່ຂອງຄົນອີສານຄັບ, ເວລາມີຄົນເສຍຊີວິດ, ຕາຍແບບຜິດທຳມະດາ, ຜິດທຳມະຊາດ, ເຊັ່ນ ຢ່າງພວກທີ່ຕາຍໂຫງ, ຕາຍໂດຍອຸບັດຕິເຫດ ຫຼືວ່າຂ້າໂຕຕາຍ, ໄທບ້ານເຊື່ອວ່າວິນຍານບໍ່ໄດ້ໄປຜຸດໄປເກີດດອກ, ຈຶ່ງມີພິທີການສົ່ງຜີ. ສົ່ງຜີໃນໝ່ອງນີ້, ໃນພິທີນີ້ມີການນຳເຂົ້າສາມຄຳ, ໄຂ່ຕົ້ມ, ເຫຼົ້າຂາວ. ໝໍຜີກໍຊິກ່າວຄຳອັນເຊີນຮຽກວິນຍານມາ, ມາກິນເຂົ້າກິນປາເດີ, ກິນເຂົ້າສາມຄຳນີ້ແລ້ວ, ແລ້ວຄ່ອຍໄປຕາມທາງຂອງເຈົ້າ. ແບບນີ້ແຫຼະຄັບ. ຫຼັງຈາກນັ້ນຊິນຳຂອງເສັ້ນໄຫວ້ຂອງທັງເບິດນີ້ແຫຼະ ໄປວາງໄວ້ໃນປ່າຊ້າ ຫຼືວ່າທາງສາມແພ່ງ ເພື່ອໃຫ້ວິນຍານທີ່ຈາກໄປມາກິນ. ມີເລື່ອງເລົ່າວ່າເຂົ້າສາມຄຳໃນປ່າຊ້ານີ້ລະຄັບ. ມີເລື່ອງເລົ່າຈາກໝູ່ບ້ານແຫ່ງໜຶ່ງໃນຈັງຫວັດກາລະສິນ. ຊາຍຄົນໜຶ່ງ ມື້ນັ້ນເຂົາຄ້າຍໆຄົນເສຍສະຕິ ຫຼືວ່າຄົນເມົານີ້ລະ ຍ່າງຜ່ານປ່າຊ້າໃນຕອນກາງຄືນ. ທັນໃດນັ້ນເຂົາເຫັນໃບຕອງ ໃບຕອງວາງຢູ່ ພ້ອມກັບມີເຂົ້າໜຽວ, ໃນນັ້ນມີເຂົ້າໜຽວສາມຄຳ ພ້ອມກັບໄຂ່ຕົ້ມ ແລະ ທູບທີ່ຍັງຄົງຈຸດຢູ່ຕອນນັ້ນ. ເຂົາຄິດວ່າເປັນຂອງກິນແບບທຳມະດາ ຈຶ່ງຫຍິບຂຶ້ນມາກິນຄຳໜຶ່ງ. ທັນທີທີ່ເຂົາກິນເຂົ້າໄປ ເຂົາກໍຮູ້ສຶກວ່າໜາວເຢັນໄປທັງໂຕ. ຊາຍຄົນນີ້ຄ້າຍໆຄົນເສຍສະຕິຄັບ. ຫຼັງຈາກທີ່ເຂົາກິນເຂົ້າຄຳນີ້ເຂົ້າໄປ ເໝືອນກັບວ່າຄືຈັ່ງມີຜູ້ໃດຢືນຢູ່ຂ້າງໆດ້ານຫຼັງເຂົານີ້ລະ. ມື້ນັ້ນຄືນນັ້ນເຂົາກັບບ້ານໄປ ແລະ ເລີ່ມມີໄຂ້ຂຶ້ນສູງ, ມີອາການແປກໆຄັບ. ເຂົາເວົ້າຢູ່ຜູ້ດຽວ ເໝືອນກັບຄົນລະເມີນັ້ນແຫຼະ ເວົ້າຢູ່ແບບນັ້ນ ມັນຫິວ ມັນຫິວເວີຍ. ສາມມື້ຕໍ່ມາ ໝໍຜີຕ້ອງມາເຮັດພິທີໃນການໄລ່ວິນຍານອອກຈາກໂຕຄົນນີ້ ແລະ ບອກວ່າຊາຍຄົນນັ້ນລະ ຊາຍຄົນນີ້ໄປກິນຂອງຜີ ເຂົ້າຜີນັ້ນເອງ. ຄວາມลี้ລັບຂອງເຂົ້າສາມຄຳຄັບ. ຄົນໂບລານຈຶ່ງສອນກັນວ່າ ຖ້າເຫັນເຂົ້າສາມຄຳວາງຢູ່ບົນທາງສາມແພ່ງ ຢ່າໄປແຕະ, ຢ່າໄປກິນ, ຢ່າໄປເຕະຫຼິ້ນ, ເພາະຂອງເຫຼົ່ານັ້ນເຮົາບໍ່ຮູ້ດອກ ມັນຖືກວາງໄວ້ເພື່ອອີ່ຫຍັງ, ເພື່ອຜູ້ໃດ. ອາດເປັນຂອງເຊັ່ນຜີ, ເສັ້ນໄຫວ້ຜີ ຫຼືວ່າສະເດາະເຄາະ ຫຼືວ່າສົ່ງວິນຍານ. ຖ້າເຜີໄປຫຍຸ້ງກ່ຽວກັບມັນ, ວິນຍານເຈົ້າທີ່ເຈົ້າທາງພິທີການນັ້ນ ອາດຊິຕາມເຮົາມາເຖິງບ້ານ, ອາດຊິກັບມາລັງຄວານເຮົາໄດ້ຕອນນັ້ນຄັບ. ທຸກມື້ນີ້ ຄວາມເຊື່ອເລື່ອງເຂົ້າສາມຄຳອາດຊິເລືອນຫາຍໄປ, ແຕ່ໃນບາງໝູ່ບ້ານຂອງຄົນອີສານ ພິທີນີ້ກໍຍັງຄົງອະນຸລັກຮັກສາໄວ້ຢູ່, ເພາະສຳລັບຄົນໂບລານເຊື່ອວ່າເຂົ້າສາມຄຳ ມັນບໍ່ແມ່ນພຽງອາຫານທຳມະດາໆ, ບໍ່ແມ່ນເຂົ້າທຳມະດາ, ແຕ່ມັນຄືເຄື່ອງເຊື່ອມໂຍງລະຫວ່າງໂລກຂອງຄົນກັບໂລກຂອງວິນຍານ ແລະ ບາງທີສິ່ງທີ່ເຮົາຖືກປັ້ນເປັນກ້ອນໆພຽງສາມຄຳ ອາດບໍ່ໄດ້ຖືກຕຽມໄວ້ໃຫ້ສຳລັບຄົນກິນ, ແຕ່ມັນອາດຖືກຕຽມໄວ້ສຳລັບຜູ້ໃດບາງຄົນທີ່ຈາກໄປມາກິນ ທີ່ເຮົາມອງບໍ່ເຫັນນັ້ນເອງ. ມື້ນີ້ຜູ້ໃດຍ່າງຜ່ານປ່າຊ້າ ທາງສາມແພ່ງ ຖ້າເຈີກະທົງໃບຕອງ ຫຼືວ່າໃບກ້ວຍ ທີ່ມີເຂົ້າສາມຄຳ ພ້ອມກັບເຄື່ອງເສັ້ນໄຫວ້ວາງຢູ່, ຢ່າໄປຫຍຸ້ງ, ຢ່າໄປແຕະ, ເພາະນັ້ນອາດຊິມີບາງສິ່ງບາງຢ່າງທີ່ເຮົາມອງບໍ່ເຫັນ. ຖ້າຜູ້ໃດເຈີແລ້ວ ປັກຄອມເມັນມາເລົ່າສູ່ກັນຟັງໃນວິດີໂອຄລິບນີ້. ເລົ່າໂດຍລຸງດົມ ເລົ່າເລື່ອງຜີ, ຫ້ອງບັນທຶກສຽງລົດທົວເຣຄອດ. ລາທຸກທ່ານໄປກ່ອນ. ຄລິບນີ້ ສະຫວັດດີຄັບ. ໄປກ່ອນຄັບ.